ትረይም ወቀሮም ነገኩም ቴሌቪዝዮን ኤርትራ ታበለለኩም ሓይሳም ወሓይሳት መጣብለትና። السلام عليكم من اللي عندك لنا اليوم مسيد له أخبار نقدملكم أخبار لقرقلكم محمد جمع محمد مرانا كاسلف بعباير رئيسو. ውዛረት ሐርስ ደማን ለቡማት ነፋድት ባሌ እንደዋግል ተአከድ ዲባ ቆርደት ምስል ሐረስቶት ትትጋሜ። ማሕበር ምስኩናም ሐርብ ምሕርበት ኤርትርያ ፈሞ መትሐሰር ምችማ ዲ ምስኩናም ግልፍያሕ ብትፋኔ። ዲብ 22 ዳረት ደዋይ ምዴረት አረዛ ኬዋ በርከት እተይ ሕፍሰትናዊ ትርበት ገባ። እስራኤል ምስል ቅጣ ጋዛ ለተሓደት ድዋራት ዴሽ ወደባባት ተትፈረርቱ። ርኢስ ትራምፕ ፍንጋ ዓድዎ ሜክሲኮ ገቢ ላላ እርድ ወራታት ትጃረት እግል ክራክም ሰል ተሐበራ። ተሓደ ሮባ እግል ዳፍዖት ክስሒ መትነፋ ላተሓደደ ዓፍሽ ፕላስቲክ እግል ምናዕ ቀረራ። ውዛረት ሐርስ ደማን ለቡ መትነፋደት ባልዒን ደዋ እግል ልትአከድ ዲብ ምዴርያት አቆርጠት ለሸቁ መፍርየት ወመወዛዕት ሐምለ ወፈዋኪ ላሻረከውቱ መሓደራት ነዘማ። ድድ ባልዒን ደዋ ወከሚካላት ሰበት ቡ መደጋ ክምሰል ጠልብ እንሓበረው ለሰብ መቅደረት ሐረስቶት ዘሪእ ምን ባልዒን እግል ልድሐን እበ ትትቀደር ገበይ ርሑም እብ ነዳፈት ወመርዒት እግል ልጽበጦ ድድ ባልዒን እግል ልትነፋዕ ላዝም ሐቆ ለጋሄ ጎማት ሰብ መቅደረት እግል ትግበእ እግሎም እንዳትፋቀደው ቁሩብ እተ ዲባ ጸንሕ ሐምሌ ላኪን እግል ኢልትነፋዕ ሐዝረው። ትፈራይ ውዛረት ሐርስ አቅሊም ጋሽ በርካ መስኡል መራቀበት ርዝቅ አብቃል አሰይድ አብርሃለይ ሀይለ ሚካኤል ዲብ ባህበይ ሸሬሕ፣ ገለ ምነ ዲብ መትነፋዕ ለለውዕል ድድ ባልዒን በቃዓቱ ዔማቱ ለትአከደ ሰበት ኢኮን ሐረስቶት እግል ልደግጎ ወምስል ሰብ መቅደረት እግል ልህደጎ ተሐሰበ። ምን ሰነት 2012 ዲብ ዐድነ ለትረአ ጠማጥም ለልአደሜዕ ቱታ አብሶሉታ ለልትበህል ባልዒን ሰበብ መትነፋደት ባልዒን ገብእ ክምሰል ሀላ እንዳ ሐበራ ዲብ መክተብ ውዛረት ሐርስ ምዴርየት አቁርደት በዓል መቅደረት ዳፍዖት ባልዒን አሰይድ አንገሶም ምስግና እግል ዳፍዖቱ ምን ቀዳምካ ደማነት ለቡ መትነፋደት ባልዒን እግል ለህሌ ዲብ ባባሽላ ሸትል መትነፋዕ ላኪን መሻክል ዓፍየት ክምሰል ሰብብ አፍሀማ። መስኡል መክተብ ውዛረት ሐርስ ዲብ ምዴርየት አቆርጠት አሰይድ ቴድሮስ ገብረ ማርያም እብ ጀህቱ መትነፋደት ባልዒን ናይ ደንጎበ ሕርያን እግል ልግባእ እንዳ አትፋቀዳ መክተቦም እብ ሰበት ድድ ባልዒን ሰዳይት ምህነት እግል ለሀብ ክምሰል ሸቄም አብርሃ። ምሸርከት እግል ኢሬና ዲብ በሀበው ሐብሬ ባልዒን ቱታ አብሶሉታ እት ዖቦም ክምሰል ጸንሐው እንደ ሐበረው፣ ውዛረት ሐርስ ለወዴት እግሎም ሰዳይት ዲብ ሽቅሎም ክምሰል ሰዴቶም ሸርሐው። ተቆርጠት ዲብ ዐማር ሐምለ ወፈዋኪ ለሸቁ 187 ሰብ ጀራዲን ክምሰል ህለው፣ ምን እሎም ለ123 ዲብ 196 ሄክታር ጠማጥም ለዐምሮ። ዲብ ሰነት 2018 ሰብ መቅደረት ዐማር አብቃል ውዛረት ሐርስ ዲብ ጀራዲን እበ ወደው መታብዐት እብ ድድ ባልዒን ክሱሕ ለጸንሐ ሐድ 250 ኩንታል ጠማጥም ዲብ ዐዳጋ እንደ ኢልትከረ ክምሰል ወርከቡ ለረከብና ሐብሬ ተፍህም። ማሕበር ምስኩናም ሐርብ ምሕርበት ኤርትርያ ፈህም ወመትሐሳር ሙጅተማዕ ዲብ ምስኩናም እግል ልፍያሕ ለአመማ እጅትማዕ ዲብ አቅሊም ጋሽ በርካ ምስል ሸዐብ ወአንፋር ማሕበር ሀድጋ። ተድብ ዮም 14 እስክ 22 ማርስ ዲብ ምዴርየት ስነይ፣ ሃይኮታ፣ ባሮንቶ፣ ሻምበቆ ወቆርዘት ለጋ እጅትማዕ ዲበ ማሕበር መስኡል ዐቦት እቅትሳድ አሰይድ አማኑኤል ዘርኦም ዲብ በሀበዩ ሸሬሕ፣ ከልፍየት ማሕበር ሓለት እቅትሳድ ወእጅትማዕየት ምስኩናም እግል ትትአመር ለገብእ ድራሳት ወፍገሪቱ፣ ምስኩናም እበ ከስስ ለገብአ ማሕበር ጎማት ወድራሰት ዲብ ወራታት መትነዛም ወሐብረ ማሕበር፣ ወራታት ተእሂል አካዳሚ ወምህነት አንፋር፣ ቀድየት ለልትራዐው ምስኩናም፣ አደቀቦት መቅደረት እቅትሳድ አንፋር፣ እብ ሐዲስ ነዘሞት ምስኩናም ወተሐድያቱ ዲበ ልብል አርእስ ተውዴሕ ፋይሕ ሀባ። መናብረት ምስኩናም እብ እቅትሳድ፣ እጅትማዕየት ወዐቅልየት ተክምስሌመ ተሐድያት ለትረከበት ክምሰልታ እንደ ሐበረ ሰይድ አማኑኤል፣ እሊ ቴለል እሊ ማሕበር በይኑ ለባልሑ ወለለአትዓድሉ ሰበት ኢኮን፣ ዶር ወመዓወነት ምጅተማዕ ወሰብ ሽርከት ጀሃት እግል ዕበት ላካ። መስኡል ፈሬ ማሕበር ዲብ አቅሊም ጋሽ በርካ አሰይድ ሽምወሌ ወልደ ገርጊሽ ህዬ፣ ሸዐብ ውዳረት ናይ እቅትሳድ ወእጅትማዕየት መናብረት ምስኩናም እግል ትስኔ ወድወ ለጸንሐው ዶር እብ ቀሊል ለልጥሬ ክምሰል ኢኮን ሐቆለ ሐበራ፣ እበ ትወቀለት እግል ለአተላሌ ትፋነ። ምሽርከት ዲብ በሀበው ረአይ፣ መቅደረት እቅትሳድ ምስኩናም እግል ትደቀብ ዲበ ልሰርገል በራምጃት ዶሮም እግል ለአደቅቦ መዳላዮም አከደው። ዲብ 22 እዳራት ደዋይሕ ምዴርየት ዐረዘ፣ ውዛረት ሐርስ ወእዳራት ለምዴርየት ለትነዘመ ኬወ በርከት እተይ ወሕፍዘት ማይ ወትርበት ትሰርገል ህሌት። መስኡል መክተብ ውዛረት ሐርስ ዲበ ምዴርየት ሻብ ምሕረቱ አርአያ ዲብ ሀበያ ሐብሬ፣ ዲብ እለ ሰነት እለ ዲብ 148 ሄክታር አክረት፣ ዲብ 886 ሄክታር ህዬ አሸራት እግል ልሸቄ ወለስኔ ለጤጠነ በርናምጅ እግል ልሰርገል ስካን ምን ግርበት ወሬሕ ፈብራይር እንደ አንበተው ሸቁ ክምሰል ሀለው ሐበረ። ዲብ እዳረት ደዋዬ ዐዲ ቆምሾ፣ ዐዲ ጉልቲ ወዐዲ በለሰይ ዲብ አርድ ሐርስ ገብእ ለሀላ ካረሮት መዳንን ወአጣፍሖት ክምሰል መሰል እንደ ዘከረ፣ ሙጅተማዕ ብዓመት ሐረስቶት ፍንቲት ምን አድብር ልትከረ ማይ ወትርበት እግል ልሕፈዞ ወአርዶም እግል ልራዕዎ አትፋቀደ። ሙሽተርከት እብ ጀህቶም ዲብ ዐዲ በለሰይ ለሀላ እግል አዳም ወንዋይ ክድመት ለለህይብ ካዛን ማዩ ክምሰል ካልሳ፣ ክል ሰነት እብ መርግ ሰበት ልትመላ መትሐሳር እግል ልትሀይቡ እንደ አትፋቀደው፣ እግል ሕፍዘት ማይ ወትርበት ክምሰል ከድሞመ አከደው። እት ምዴርየት ግንዳዕ ዲብ ፈሀም ወአደቀሞት መትነዛም ሸባባት ሸቃላ ወመሻረከቶም ዲብ በራምጃት ዐማር ለረከዘ ሰሚናር ገአ። እት መስናዕ ጸሬ ቤጨይ ወሐጺን ደንጎሎ ወመድረሰት ሴድያይ ነርስ ግንዳዕ ዲብ በጋ ሰሚናር መስኡል መሕበር ወጠን ሸባባት ወደረሳ አቅሊም ቅብለት በሐር ቀያሕ ሻብ እድሪስ ዑስማን፣ ሸባባት እብ አካዳሚ ወምህነት እንደ ተጠወሮ መሻረከቶም ዲብ በራምጃት ወጠን እግል ቲዚድ አትፋቀደ። በራምጅ ዐማር እግል ልትዐወት መሻረከት ሸባብ እብ ምራድ ወመዓወነት ጀሃት ሕኩመት ወጀብሀት ምህም ክምሰልቱ እንደ ሐበረ ህዬ፣ መሕበር እሊ እግል ልግበእ ከድም ክምሰል ሀለ አከደ። ሕድ እብ ሸቢህ ዲብ ምዴርየት ፎሮ እግል ደራሰ ምግባይት ወካልአይት ደረጀት ዲብ በጋ እጅትማዕ በቃዓት ወመጃግረት ለቦም ደራሰ እግል ልፍረው ለገብእ ጅህድ እብ ሕበር እግል አተላሌ ምህም ክምሰልቱመ በርሀ። እት እዳረት ደዋይ ሐጋት መዲነት ባጽዕ ዲብ ቃኑን ለሀላ ፈሀም እግል ልዕቤ ወጀራይም ወዐገብ ሐን መራቀበት እግል ልእቴ እግል ስካን ደረሳ ወመደረሲን መሓደረት ተሄበ። ዲበ መሓደረት አህምየት ሐሽመት ቃኑን እብ አክላቅያት እግል ልሰርገል ኪደት ቃኑን ወመሻክላ፣ ዕላቀት ፖሊስ መዕያ ወመሓክም ደጊት፣ ሐረከት ትራፊክ እግል ልግበእ ለቡ መትደጋግ ወላ መሻክሉ ወብዕድ አርእስ ለከስስ ተውዴሕ ትቀደመ። ምዴርየት ሐጋዝ እዳረት ደዋይ ሐሺሻይ፣ ባዶብ፣ ዐድ ፋካይ፣ አወንጅሊ፣ ሐሬና፣ ግላስ፣ ዐደለት ወመዲነት ሐጋዝ ለተሄበ መሓደረት ቃኢድ መርከዝ ፖሊስ ምዴርየት ትሌንተ ዛይድ ተስፋዝጊ፣ ፈድል መዓወነት ሸዐብ ለልአደምዕ ወራታት ክምሰል ሰርገላ እንደ ሐበራ፣ መብዝሑ ለትቀደመ ቀደይ ህዬ እብ ዕሪት ክምሰል ሰክበ አብርሀ። መክተብ ፖሊስ አቅሊም ቅብለት በሐር ቀያሕ መስኡል ዳፍዖት ጀራይም ሜጀር ተከሴ ደባስ እግል ደረሳ መዳርስ መዲነት ባጽዕ ዲብ ሀበዩ መሓደራት፣ ምን ዐቅል ወዓፍየት መሻክል ለቡ ወለፍ እግል ሊሪሞ፣ ዓዳት ወሳሉፍ ምጅተማዕ እንደ ወርሰው እግል ልሕፈዙ እግል ልክደሞ አትፋቀደ። ምሽርከት እብ ጀህቶም ለተሀየበዮም መሓደራት ወአትፋዝዖት ዲብ አምዕላይ ሐረከቶም ለሰደ ክምሰልቱ እንደ ሐበረው አተላላይ እግል ለህሌ እግሉ አትፋቀደው። እት መዲነት ስቶክሆልም ሽዌደን ለነብሮ ኤሪትሪን ዲብ መርከዝ ተእሂል ክድመት ወጠን ለልሰርገል ወራታት ርያደት እግል ልደቀብ ሰዳይት አላት ርያደት ወደው። ዲበ ዮም 29 ማርስ ዲብ ሳዋ ዲብ በጋት ዓደት ሰለሞት ለሰዳይት እንደ ነስአ ለመጽአ ዲብ 31 ደውረት ዋጅብ ወጠኑ ለአግዳ ሻብ ቴድሮስ ጎይትኦም ለምን ቅሩብ ለረአዩ መሐገዝ እግል ለአርትዕ ምስል ስናቱ እበ ወደዩ ናይ ፍክር ነሐር ወማል መዓወነት ለሰዳይት ክምሰል ጀምዐ እንደ ሐበራ፣ ዲበ መጽእ ወክድ ቅሩብ ዲብ ዐድ እግል ልእቴ ለልስኤ አላት ምህሮ ክምሰል ሀላመ አብርሀ። ቃኢድ መርከዝ ተእሂል ክድመት ወጠን ኮሎኔል ደበሳይ ግዴ እብ ጀህቱ፣ ፈድል ለገአት ሰዳይት ሐምዴሁ እንደ ቀደመ፣ እበ ደቀበት ገበይ እግል አተላሌ ትፋነ። ዲብ መርከዝ መስኡል ፈሬዕ ተዕሊም አካዳሚ አሰይድ ደብረጽዮን ዐንደሚካኤል ወሙዲር መድረሰት ካልአይት ደረጀት ዋርሳይ ይከኣሎ መምህር ርእሶም ገብረሂወት አህምየት ለሀድየት አው ህያብ እንደ ዘክረው፣ ዲብ ጠወሮት ምዩል ለቡቱ ዶሩ እብ ቀሊል ክምሰል ኢልትርኤመ ሸርሐው። እሳዋ እብ መዓወነት መርከዝ ተእሂል ክድመት ወጠን፣ መድረሰት ዋርሳይ ይከኣሎ ወመርከዝ ተእሂል ምህነት ለትትመራሕ ዲብ መዐስከር ለሸቁ ሸቃላ መደንይን አጀኒቶም ለተደርስ መድረሰት አወላይት ደረጀት መድረሰትመ ህሌት። ሓይሳም ወሓይሳት መጣበላትና ለእግል ትታበዕ ለዐልኩም አክባር ዐድቱ ሐቆ ለሐጫር መትዐደይት አክባር ካርጅ መታብዐትኩም እንሴ። እስራኤል ምስል ቅጣዕ ቃዛ ዲበ ለለትሓድድ ድዋራት ዴሽ ወደባባት ክምሰል አትፈረረት ዒማታት አክባር ሸርሐየ። ለምስዳር ርኢስ ውዘራእ እስራኤል ቤንያሚን ነተንያሁ ዐዱ አትሐዛ ክም ምን ገብእ ዲብ አህዳፍ ቅጣዕ ቃዛ ዐመልየት ዐስከርየት ክምሰል ትወዴ ዲብ ዮም 28 ማርስ ሐቆለ ሐበራቱ። ለሐረከት ዐስከርየት ለዲብ በሐልፋ ምዕላት ፍንጌ እስራኤል ወሐረከት ሐማስ ለትበጽሐት እትፋቅየት አብጠሮት ዘብጥ ዲበ ኢደ ለወዴ ክምሰልቱመ መሐልሊን ፈርሀቶም ሸርሐ ዐለው። ክልኤ ለጀህት ዲብ ሐልፈት ሳምን መትባዳል ለከፍ አስለሐት ክቡድ ክምሰል ወደው ዲብ ቅጣዕ ቃዛ ዲብ ሰነት 2014 ለአጋ ሐርብ እግል ኢልትደገመ ፍሩህ ጸንሐ። መሻክል አምን ቅጣዕ ቃዛ ዲብ ቀበት 4 ሰነት ዲብ በትኬለመት ደረጀት ክምሰል ሀላ ለሓለት ምን ቅሩብ ለታብዖ ጀሃት ለሐብሮ። ረኢስ ዶናልድ ትራምፕ ፍንጌ ዐዱ ወሜክሲኮ ለገብእ ናይ አርድ ወራታት ትጃረት እግል ልክርዖ ክምሰልቱ መሐዘረ። ረኢስ ትራምፕ እሊ ተሐዚር እሊ ለቀደመ ሜክሲኮ ትንከር ናይለ እብ አርድ ዲብ አሜሪካ ለልትዐደው ምን ቃኑን በረ ላቶም ላጅኢን እግል ትክራዕ ዶር ቀድም ክምሰል ህሌት እንዴ አትዐገባቱ። ለዐድ እግል ትክርዖ ምስዳር ሻፍገት ሐቆለ ኢነስአት ወራታት ትጃረት ክልኤ ለደውለት ዲብ ቀበት ክልኤ ሳምን እግል ልብጠር ክምሰልቱ ርኢስ ትራምፕ አትአመረ። ለተሐዚር እበ ከስስ አስክ እለ እብ ጀህት ሕኩመት ሜክሲኮ ለተሀየበ ሸርሕ አለቡ። ረኢስ ዶናልድ ትራምፕ ምን ቃኑን በረ ላቶም ላጅኢን እግል ልክራዕ ክልኤ ለደውለት ለለሓብር ሕዱድ እብ ብናእ እግል ልክርዖ ኢቱን ክምሰል ሀላመ ልትአመር። ለላጅኢን አግደ ሰበብ መሻክል አምን ወእቅትሳድ አሜሪካ ገብኦ ክምሰል ሀለው ረኢስ ትራምፕ ለሐሜ። እተሓድ አውሮፓ እግል ዳፍዖት ክስሔ መትነፋዕ ለተሐደደ ዐፍሽ ፕላስቲክ እግል ልምናዕ ቀረረ። መጅልስ እተሓድ ለዲብ ሰነት 2021 ዲብ ፍዕል ለልውዕል ይማም ዲብ ዮም 29 ማርስ እብ 35 ሶት ክምሰል አየደዩ ተአምረ። እብ አሳስ ይማም ፊስታል በህለት ኪስ ለብእቱ ምን ልውሕድ 10 ለትፈናተ ዐፍሽ ፕላስቲክ ምን ክድመት እግል ልብጠር ክምሰልቱመ በርሀ። እብሊ አንፋር ድወል ሕርያን እግል ልባስራ ምን አዜ እግል ልሽቀያ ዔቅበት ቃኑን እተሓድ አውሮፓ አትፋቀደው። ለስታት ዲብ ፍዕል ሐቆ ለውዓላ ዲብ አውሮፓ እብ ሰበብ ግማመት ፕላስቲክ ለመጽእ ክስሔ እግል ልንቀስ መስኢት ገብእ ቱ። ቀደም እለ ብዝሓት ድወል መትነፋዕት ፌስታል ለብእቱ ዐፍሽ ፕላስቲክ ማንዓ ክምሰል ጸንሐያመ ተቃሪር ለአክዶ። ግማመት ፕላስቲክ አግደ ሰበብ ናይላ ዲብ ልትኬለም መጽእ ለሀላ ክስሔ ማይ ጋብእ ክምሰል ሀላመ ልትአመር። ሓይሳም ወሓይሳት መጣበላትና እግል ዮም ምሴ ዱሉይ ለዐለ አክባር ዲብ ለታመ ሰላመት እትሬ።